มาสิกะได้ปุคคุสาโลกมาสิเลยเป็นปุคคุမျိုးเลยพระองค์ก็เลยอภิเษกทุบยาล่ะอีตะไบขวยเอกิสสปุคคโลหิโนหติตีเลนะตมาริณปัญญายะยะสวะพระองค์อธิกายีชิ้นนี้ก็พอทุบล่ะเนาะอธิกายีชิ้นนี้ก็พอทุบ ตีละไปกะจี้เลยโกเรออดั้นจะกูก็5บาตีละลုံนี้เลยตูก็ไม่ลုံมุ2บาดอกไม่ลုံ3บาดอกไม่ลုံเนาะกูก็มา5บาตีละลုံนี้เลยตูก็ไม่ลုံกูเรออดั้นจะกูก็มาอู้อู้ส่องเลยตูก็ตะค้ามาอู้อู้ไม่ส่องอ่ากูจิ้นตีละจี้ละเองกูเรออดั้นจะสิทธิ์ดัตติญญ์มุเนี่ยจี้ละเองเลยกูเรออดั้นจะ อติปัญญาเทนนาริดาสุบเปียวนะกูตีดาหลอกตองตูไม่ตีรู้ဆိုလို့ရှိအောင်ကိုယ်တဲ့အောက်တန်းကြအဲ့ဒီပုဂ္ဂိုလ်မျိုးကိုတော့လုံးဝမစိတ်ကပ်ပါနဲ့လို့တဲ့လို့ပြောလုံးဝမစိတ်ကပ်ဘူးလို့ဆိုတာမပေါင်းရဘူးလို့ပြောတာမဟုတ်ဘူးအညတရအနုဒယအကျဉ်းနာထားပြီးတော့သူ့တော့ပြစ်မထားပါနဲ့လို့ပြောတယ်เนาะ သူစီကဘာတစ်ခုမှမမျှော်လင့်တဲ့စိတ်ကတဲ့ကိုယ်ွယ်တဲ့ဆိုတာမလုပ်နဲ့အကျဉ်းနာထားပြီးသူ့ကိုကောင်းစားစေခြင်းနဲ့ကရုဏာနဲ့တော့အတူတွဲလို့ရပါတယ်လို့သူတို့ပြောတာเนาะတော့ကမှာတခါတခါရှင်တွဲတယ်ဆိုတာပေါင်းသင်းတယ်ဆက်ဆံပမာဒကားမှာလည်းရှိတယ်လေးလူ အားလေမုံဆိုးနာနီးမုံဆိုးဖြစ်တယ်တန်ခါနီးတန်ခါဖြစ်တယ်အတူယူသွားတာဟုတ်